ସତେ? ଏ ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ହେ ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ଇ ଆଖିରେ କଜଲ, କପାଲେ ସିନ୍ଦୁର, ଇ ଆଖିରେ କଜଲ, କପାଲେ ସିନ୍ଦୁର। ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ହଇ ଗୋ ମାମୁଁ, ନାଁଟା ଦୂତୀ ରସାଲୀ। ମାମୁଁ ଗୋ, ଶୁନୁଥ ତିନେ। ମୁଇଁ ତ କହିଦେମି ଖୁଲା ଖୁଲି। ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ହେନ୍ତା ବୋଲୁଛେ। ମୁଇଁ ତ କହିଦେମି ଖୁଲା ଖୁଲି, ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ହଇ ଗୋ ମାମୁଁ, ନାଁଟା ଦୂତୀ ରସାଲୀ। ଆଖିରେ କଜଲ, କପାଲେ ସିନ୍ଦୁର, ଆଖିରେ କଜଲ, କପାଲେ ସିନ୍ଦୁର। ଦେଇଛୁ କାଏଁ ବୋଲଛେ? ଏଡ଼େ ଏଡ଼େ ଆଁଖ୍ କରୁଛେ। ମୋର୍ ତ ବେକରେ ପତରି ମାଲି, ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ଓଏ ଗୋ, ମୋର୍ ନାଁଟା ଦୂତୀ ରସାଲୀ, ଆଗୋ ମାମୁଁ, ନାଁଟା ଦୂତୀ ରସାଲୀ। କେଁ ହେଲା? ଚାଲେ କହଲା। ମୁହଁ ବୁଲେସ। ହେବା ନାଇଁ। ବଲିଆ ମାଛର କାତି। ବାବା ଚିହ୍ନା ଦେଇଗଲ ଯେ ହେ ଗୋ ଦୂତୀ। ଏ, ବୀରେନ ବାବୁ, ହେତେ ହେତେ। ମତେ? ଏ, ମାଲିକ ଘର 5 ଟଙ୍କା। ଇଦି ତ ସେ ଗୁଡ଼ି ଢୁଲିଆ ପିଲା ଲାଗ ଲଗା। ଭାତ ବାହାଲି ପୁତରା ପାଲି କୁଦ ପୁତର ମଲା। ଏ, ଇ ଦୁତି ଲାଗି। ସେ ନାଇଁ ଆଇଥିଲେ ସେ ଆଜ୍ଞା। ଭାଲି ଭାଲି ଦିନ ଗଲା। ଆଇବେ କି ନାଇଁ, ଆଇବେ କି ନାଇଁ ବୋଲୁଛେ ତୋତେ। ହେନ୍ତା କେଁ? ମାମୁଁ ଗୋ, ଆଗୋ ସୁରେଶ ଗନ୍ଧର୍ବ ପିତା ଗୋ, ମାମୁଁ ସୌଭାଗ୍ୟବତୀ ମୋର୍ ମାତା। ଗୋଲଖପୁର ଗୋଲ ବିଷ୍ଣୁ ଗୋ, ମାମୁଁ ନାଁ ଦେଇଥିଲେ ଦେତା। ସୁରେଶ ଗନ୍ଧର୍ବ ପିତା ଗୋ, ମାମୁଁ ସୌଭାଗ୍ୟବତୀ ମୋର୍ ମାତା। ଗୋଲଖପୁର ଗୋଲ ବିଷ୍ଣୁ ଗୋ, ମାମୁଁ ନାଁ ଦେଇଛନ୍ ଦୁତିକା। ରାଧାକୃଷ୍ଣ ସେବା କରିବା ପାଇଁ ନନ୍ଦ ଫନ୍ଦର କଥା ଶିଖିଛେ ମୁଇଁ। ମୋଲାରେ, ମୋଲାରେ ରହିକିଆ କାଁ ହଉଛୁ? ରାଧାକୃଷ୍ଣ ସେବା କରୁଛେ ମୁଇଁ। ଲଞ୍ଜର ଫନ୍ଦର ବେଲେ କାଣା? ନାଇଁ, ନାଇଁ, ଲଞ୍ଜର ଫନ୍ଦର ବେଲେ କାଣା? ଇ ନନ୍ଦ ଫନ୍ଦ କଥା ବି ତୁଇ ନି ଜାନବାର୍? ମା ଗୋ, କେତିଆର ବେଡ଼ା ହେବୁ ଗୋ ତୁଇ? ହେଟା ଟିକେ ବୁଝା ତ ଟିକେ। ନାଇଁ ଜାନଲୁ? ହଁ, ହଁ। ମାମୁଁ ଗୋ। ଏ! ଆମର୍ ମାଇକିନା ଟୁକେଲର୍ ଭିତରେ ମୁଇଁ ଗୁଟେ ସର୍ଦାର ଅଛେଁ। ହଁ। ନମସ୍କାର ସର୍ଦାର ଜି। ଯେ ହେନ୍ତା ସର୍ଦାର ବୋଲଛୁ କେ? ହଁ। ମୁଇଁ ତ ଲେଡିଜ ସର୍ଦାର। ଓହୋ, ମାଇ ଷଣ୍ଢ। ହଁ। ଯେ କାଁ କରସି ଜାନିଛୁ? କାଁ କରସ? ଯେନ୍ଠାନେ କାମ ବୁତା ପଡଲା କି ଜାଣା ହେଲେ ହେଲା, ହେ ତୋରଟାକେ, ନିଶାନ ବାଲାଟାକେ, ତାସା ବାଲାଟାକେ, କେଶବ ମାଷ୍ଟରକେ, ହେ ସାଂସଦ ବାଲାଟାକେ, ହେ ଝାନ ବାଲାଟାକେ ସବକୁ ଠୁଲେଇ ଦେସି। ସବକେ, ଏ ବୁଆ। ସବକଟାକେ ଆନିକି ଠୁଲେଇ ଦେସି। ଘରରଟା ମାନକୁ? ହାଁ? ରେଟ୍ ଫେଟ୍ ସବୁ ଯେତେ ପଟେଇ ନେସି, ଆର୍ ହେମାନକୁ ନେଇକରି ହେ ଗୁଟେ ଠାନେ ଯା, କାମ ବୁତାକେ ଧରିକି ପଲେଇ ଆସେ। ସବୁ ଗଦା କରିକି। ହଏ, କହ ବୋଲେ ହେଡ୍ ଅଛେ ମୁଇଁ। ଅଟୋ ଭଡ଼ା ରିକ୍ସା କରିକି ନେସି। ତୁମେ ସେ ସର୍ଦାର? ହଁ। ନମସ୍କାର ସର୍ଦାର ଜି। ହେନ୍ତା ନାଇଁ ନନ୍ ଫୋନ୍ ବୋଲସନ୍, ଗଡ଼ସ କିଛି ଶୁନି ପାକଛୁ। ଏ ବୁଆ ଗୋ। ଓହୋ, ହଜି ଯାଇଥିଲା, ଖୋଜି ବି ଆନି ଦେସ। ହଁ, ହଁ। ଇ ରାଧା କୃଷ୍ଣ ସେବା କରୁଛେ ମୁଇଁ। ନନ୍ଦର ଫନ୍ଦର କଥା ଶିଖିଛେ ମୁଇଁ। ହେଲା, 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 ଜାନିଲି ନା। ସତେ। ଏ ଗୀତେ କୁନା ମାରୁଥିସି ଭାଲି ଗୋ, ମୋର୍ ନାଁଟା ଦୂତୀ ରସାଲି। ଏ ଗୀତେ କୁନା ମାରୁଥିସି ଭାଲି ଗୋ, ମୋର୍ ନାଁଟା ଦୂତୀ ରସାଲି। ହଏ ଗୋ ମାଷ୍ଟର, ନାଁଟା ଦୂତୀ ରସାଲି। ଜାନଲ ମୋର୍ ନାଁ କେଁ? ଇହାଦେ। ଆର୍ ଅରିଜିନାଲ ନାଁ ତ ହେଟା କହେଲ ଯେନ୍ଟା। ରତାଖଣ୍ଡେ ଆମର୍ ଘର୍, ଜିଲ୍ଲା ହେଲା ବଲାଙ୍ଗୀର, ଥାନା ତୁସରା, ଭାୟା ଜରାସିଂହା। ଆମର୍ ଥିଲା ଗୋ ଆଘ, ଏଭେ ବଦଲି ଗଲା। କାଣା ବଦଲିଲା? ଏଭେ ଦେଗାଁ ହେଲା। ଓ, ତମର ଦେଗାଁ? ହଁ। ଯେ ଗୁଟେ କଥା ଗୋ ମାମୁ, ମତେ କେନ୍ତା ମୋର୍ ନାଁ କେଁ ପଚରାଲ? ତମକୁ ଏଛେନ୍ ଗୁଟେ କଥାଟେ ପଚରାମି। ମତେ କାଣା ପଚରାବ? କାଣା ପଚରାମି? ଏ, ଖରାପ କଥା ନାଇଁ, ପଚରା ତ। ନାଇଁ, କିଛି ନାଇଁ। ମତେ ଏଇନେ କିଏ ଗୁଟେ ଡାକୁଥିଲେ ଜାନିଛ? ଏଇନା ଆର୍ କିଏ ଡାକବା ଗୋ? କେନ୍ ବାବୁ? ସେ ସୁରୁ ବାବୁ ଗୋ। ହେ ପିଲାର କାଁ କାମ ଯେ ଏତ୍କି ରାତି ମତେ ଡାକବେ? ଏ ମା, ହେ ତାର ହେମାନେ ତ ତାକର ମାର୍ କୁଲେ ଶୋଇଥିବେ। ଏ, ତାର ମିଲିଆ କୁମାର, ଝେକା ଝୁକ୍। ଯେନ୍ ଦିନୁ ଦଶରା ହେଲା, ହେ ଦିନୁ ଝେକା ଝୁକ୍, ଝେକା ଝୁକ୍ ରାତ ବେଲିଆ ଖାଲି। ବେଲିଆ ଲୋ। ମୁଇଁ ଜାନିଛେଁ ହେ ପିଲାର କଥାବାର୍ତ୍ତା। ହଁ। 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 ଯେ ମତେ ବିଶ୍ୱାସ ନାଇଁ ଲାଗବାର, ସତେ କିଏ ଡାକୁଛନ୍ ବୋଲୁଛେଁ। ବିଲକୁଲ ନାଇଁ ଲାଗବାର। ହଁ, ହଁ। ପାନ୍ ପି। ପାନ୍ ପିଇବୁ? ହଁ, ଲା। ସତେ? ନାଇଁ ଲାଗବାର। ମାମୁଁ ଗୋ, କେନ୍ତା କରମି ବୋଲୁଛେଁ? ସୀମା। ହାଁ? କେନ୍ତା କରମି? ହଏ ଗୋ, ସତେ ଡାକୁଛନ୍ ବୋଲେ କେନ୍ତା କରମି ବୋଲୁଛେଁ? ଦେଖ, କେନ୍ତା ଟିକେ ତାର ଆୟ ଉପରେ କର। ସତେ? ହଁ। ହେ ଆମର ତେ ନଦୀ ଚକା ପଥର। କୁଡୁ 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 କରୁସି। ସୁଚାଟା କାଇଁ ଗଲା ରେ ମାଷ୍ଟର? ମାମୁଁ ଗୋ, ବୋଲେ, ନା, ନା, ଖଣ। ହଁ, ହଁ। ନାଇଁ କେଁ? ବୋଲେ, ହେ ପିଲା ଡାକୁଥିଲେ। ବାବୁ, ବାବୁ। ଯାଉସ୍ ନାଇଁ ଯିମା। ହଁ, ଚକା ପଥର ନାଇଁ ଯାଉ। ନାଇଁ ଯାଉନ ଚକା ପଥର। ଏ ଆମର ସୁଲିଆ ଡଙ୍ଗର ତଲେ ମାରୁଛେ ବିଜିଲି ଗୋବର୍ଦ୍ଧନ ମାରି। ହେ ମତେ କିଏ ଡାକୁଛେ ମା, ହେ ମତେ କିଏ ରଡୁଛେ ଗୋ, ପିଲା କିଏ ଡାକୁଛେ ନା ଦୂତୀ ଦୂତୀ ବୋଲି। ଅଡ୍ଡାର ବାବୁ ଡାକୁଛନ୍। ସତେ, ଏ ମତେ କିଏ ନୁରୁଛେ ଦୂତୀ ଦୂତୀ ବୋଲି। ଏ ଆମର ସୁଲିଆ ଡଙ୍ଗର ତଲେ ମାରୁଛେ ବିଜିଲି ଗୋବର୍ଦ୍ଧନ ମାଲି। ମତେ କିଏ ଡାକୁଛେ ମା, ମତେ କିଏ ରଡୁଛେ ଗୋ ପିଲା, କିଏ ଡାକୁଛନ୍ ଦୂତୀ ଦୂତୀ ବୋଲି। ହଏ ଗୋ, ମତେ କିଏ ଡାକୁଛେ ଦୂତୀ ଦୂତୀ ବୋଲି। ମାମୁଁ ଗୋ, କେନ୍ତା ଡାକୁଥିଲେ ଜାନିଛୁ? ତୁଇ ନି ଜାନବା। ଏ ତାର କଇଲି ଟୁଣା, କଇଲି ସୁରା ସେ ପୁଛା ମାରସ। ଆର୍ ଗୁଲଗୁଲା ହିଁ ଡାକ ଦଉଛନ୍, ଆସ ଦୁତି ଆସ। ଆର୍ ଗୁଲଗୁଲା ହିଁ ଡାକ ଦଉଛନ୍, ଆସ ଦୁତି ଆସ। କଇଲି ସୁରା କଇଲି ଟୁଣା ସେ ପୁଛା ମାରସ। ଆରେ ଗୁଲଗୁଲା ହିଁ ଡାକ ଦଉଛେ, ଆସ ଦୁତି ଆସ। ଏ ଗୁଲଗୁଲା ହିଁ ଡାକ ଦଉଛନ୍, ଆସ ଦୁତି ଆସ। ଆର୍ ବିପିନ ବୋଲେ ଜାନି ନମି ନିଚେ ବନମାଲି ଗୋ ମୋର୍ ସୁନାର ଥାଲି। ମା ବିପିନ ବୋଲେ ଜାନି ନମି ନିଚେ ବନମାଲି ଗୋ ମୋର୍ ସୁନାର ଥାଲି। ଏ ମତେ କେ ଡାକୁଛେ ଗୋ, ମତେ କେ ନୁରୁଛେ ମା, ଆର୍ କେ ଡାକୁଛେ ନା ଦୁତି ଦୁତି ବୋଲି। ମାମୁଁ, ସତେ ସେ ପିଲା ଡାକୁଛେ? ଚାଲ ଟିକେ ଯିମା ସିନେ। ମୋର୍ ଘରର୍ କାମ କବାର୍ ଛାଡ଼ି ଦେଇକିରି ଆଇଛେ। କେନ୍ତା ହେଇଛେ ବୋଲସୁ? ଟାଇଟ୍ ବାଇଟ୍ ନି ଦେବାର୍, ଶିଖଲା ବି ନି ଚଢ଼ାବାର୍। ଖାଇଦେଲୁ, ଖାଇଦେଲୁ। ଟାଇଟ୍ ବାଇଟ୍ ମେଲା କରିଦେଇଛୁ। ହଁ। ଯା ରେ ବୁଲା କୁକୁର, ଘରକେ ଢୁକି ଯା। ହେତି ଲାଗି ତ ଡର ଲାଗୁଛେ। ହଁ, ହଁ। ମୋର୍ ଯୁଡ଼େ ଛୁଆ ଶୁଇଥିସନ୍ ଗୋ। ଦୁଇଟା? କାଁ କାଣା? କାଁ କେନା ବୋଲସୁ? କାଁ କାଣା? ତୁଇ ନି ଜାନବା। ବାବୁ କି ପିଲା? ବାବୁ ଯୁଡ଼େ। ଆଚ୍ଛା, ବାବୁ ପିଲା। ଠିକ୍ ଅଛି। ଯାଉଁ ସିନେ ଯିମା। ପଚରେ ଆମା। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ।